ନନୀ। ଦାଦା ଗୋ। ଓ। ଉଲକି ହେଉଛ ବୋଲି। ବନେ କଲୁ, ପୁରା ଲାଂଛା କରି ପଡ ଗୁଟେ ଦେମି। ହଁ, ଲଗା, ଲଗା। ହଁ। ଆହେ ଦୟାମୟ ବିଶ୍ୱବିହାରୀ, ମଦ ବୋତଲ ମୋହର ଐରୀ, ଜଳ ସ୍ଥଳ ବନ ଗିରି ଆକାଶ, ମର୍ମ ଆର ତାର ଭାବନା ପ୍ରକାଶ। ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ, ମଦକୁ ନ ବୋଲିବ ଛାଡ଼, ଆଣବୁ ଯା ଗୁଟେ ବିୟର। ଉଠ, ଉଠ। ଆରେ ତତେ ମାଲି କିଏ ଦେଲା ସିନା, ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନୀ ଯମୁନାରେ କହ, କହ ରେ ରୀନା। ଆରେ କିଏ ଦେବା? ଆମର ଦଣ୍ଡରେ କମେଡି ଆଜ୍ଞା ମାନେ। ନା ଗୋ ମାମୁ। ହଳଦିଆ ସମ୍ବଲପୁରୀ ଡ୍ରେସ ବାଲା। ଓ, ହେବେ ନା? ହଁ। ଆହା, ତତେ ତମର କନ୍ୟା, ତମର ଏଇଟା ଗୋଟେ ଚହଲୁ ହେ। ତତେ ମାଲି କିଏ ଦେଲା ସିନା, ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନୀ ଯମୁନାରେ ସୁରୁ, ନନୀ ଯମୁନା। ତତେ କିଏ ଦେଲା ଚିହ୍ନା ବନା, ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନୀ ଯମୁନାରେ କହ, କହ ରେ ରୀନା। ଆହା ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ। ଏମାନେ ଦେଇଛନ୍। ଜାଣିଲି ଯେ। ଆଇଲା ବେଲେ ଦଉଛନ୍। ହଁ, ହଁ। ଠିକ୍ ଅଛେ, ବିଜୟ। ଦଉଛେ ନ। ସକାଲୁ କେନେ ଜାନବା ଯେତେବେଲେ ତାଙ୍କର ଘର ନୁ ଗାଲି ଦେବେ। ଆହା ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ। କାନ। ଇ କାନଟା ବି ହେଲେ ଦେଲା। ସକାଲୁ ଜାନବୁ ନ ବୁଆ, ତୋର କନିଆ ଯେତେବେଲେ ଗାଲି ଦେବା। କିଏ ଦେଲା? ଇଟା ହେ ତୋର ବହେନ ଝିଅ। ଇ? ହେ। ଆରେ ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା ରେ। କାଁ ହେଲୁ ଗୋ? ତତେ ଦେଖି ବାଡୁଛେ କାନ୍ଦନା। ତତେ ଦେଖି ମାଡୁଛେ କାନ୍ଦନା ରେ ସୁରୁ, ନନୀ ଯମୁନା ରେ ସୁରୁ, ନନୀ ଯମୁନା। ଆରେ ଏରା ମୟା କି ସ୍ୱଭାବନ, ମୋର ଘାତି ହାতুରେ ଶାଶୁରେ ନିଜର ବହେନକେ ମୋର ଓହୋ, ମୋର ଘା ବୋଇଲେ କାଣା ହେଇଗଲା ରେ ବାପା? ତୋର କନିଆ। ମୋର ଘାଏ ହେତୁରେ ଧଇବ। ଓହୋ, ହଏ, ହଁ, ନା ତ। ମୋର ଘାଏ ବେଲେ ବୁଝି ନି ପାରଲ ବୁଆ। ହଁ, ହଁ। ମୋର ଘରେ ଛୁଆ କି ପିଲା। ହଁ, ହଁ। ମୁଇଁ ତ ଇ ମୋର ବହେନକେ ମୋର ଝି ଭଲିଆ ରଖିଛେ। ହଁ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ। ବଡ ଭାଇ ବାପା ସମାନ। ବଡ ଭାଇ କୁତ୍ତା ସମାନ। ହଁ, ନାଇଁ, ନାଇଁ, ତୋର ବହି ବି ଠିକ୍ ଅଛେ। ବଡ ଭାଇ କୁତ୍ତା ସମାନ। ସେ ଭିତରେ ପଢାବା ଲାଷ୍ଟ କେ ପଚରଉ ନାଇଁ କେଁ? ଏରା ମୟା କି ସ୍ୱଭାବ ରେ, ମୋର ଘାତି ହାତିରେ ଧନ ଗୋ, ମୋର ଘାତି ହାତିରେ ଧନ। ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନୀ ଯମୁନା ରେ ସୁରୁ। ରାଧେ ରାଧେ। ମୁଇଁ ତୁମର ଚନ୍ଦ୍ରସେନା, ତୁମର ମୁଖୁଲି ଚୁକା। ମୁଖୁଲି ଚୁକା ବସେ, ମୁଖୁଲି ବିହନ। ଚୁକା ରେ ବା, ବିହନ ବି ନାଇଁ ସେ ମୁଇଁ। ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲା ଗଜରା ମାଲି। ନବ ଛଇଲି ଚିକନି ଗାଲି। ହେ ହେ ମୁକଲା ବାଲା ଗଜରା ମାଲି। ଆର୍ ଜଲଦି କର ହିଆ ନ ଚାଲି। ହୋ, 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 ହୋ। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ନବ ଛଇଲି ଗୁପର ବାଲି, ମୁକଲା ବାଲା ଗଜରା ମାଲି, ଆର୍ ଜଲଦି କର ହିଆ ନ ଚାଲି। ହୋ, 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 ହୋ। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ତେଲନ ପଲିଆ। ସମ୍ବଲପୁରିଆ, ଆଗୋ ସମ୍ବଲପୁରିଆ, କାହିଁ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନ୍ଦାର ରେ, ମୋର ଗୁଭା ମନ୍ଦାର। ତତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କାହିଁ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନ୍ଦାର ରେ, ମୋର ଗୁଭା ମନ୍ଦାର। ତତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ରାଧା? ଆରେ ନାଇଁ ସେ ଗୋ। ଓହୋ, ମ୍ୟାନେଜର ହେ। ଠିକ୍, ରାସ୍ତା ଛାଡ଼ ହୋ, ତମକୁ ରାଧା ହେଇଯାଉଛେ। ଆହା, ତାକ ଦିଲୁ ଦିଲୁ ବାଇଲା ମଜା। ମୁଇଁ ହେମି ତୋର ମନର ରଜା। ଆର୍ ଜଲଦି କରି ପାଖେ ଆଜା। ହୋ, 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 ହୋ। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ମାଠି ଗିନା ଡାକୁଛେ ମୁଇଁ ତେଲନ ପଲିଆ। ଆସ, ରାଧା, ଆସ, ଆସ। ନିନି ବହୁ, ଆସ, ଆସ, ଆସ। ଜେନେ ରେ ବହୁ। ନିନି ବହୁ, ଆସ, ଆସ, ସଟ ଟେକ ଆସ। ଏ ବା, କାଁ କାଁ ବୋଲେ, ମିର୍ଚା ପି। ଜେନେ ରେ ବହୁ। ହଏ। ହଏ। ଏ ବା। ଏ ଓ ବୋଲିଲେ, ଓ, ଓ। ତମର ଦାଦା ଅଗଷ୍ଟରୁ ଆସଲେ ନ? ମାଗୋ, କାଲି ଯାଇଛନ୍, ମତେ କାଲି ଫୋନ କରିଥିଲେ ଯେ ଇହାଚିନି 8 ଦିନ ନାଇଁ ଯାଏ ନିନି ବହୁ ବୋଲୁଥିଲେ। ଆର୍ ଆଜି କେନ୍ତା କରି ପଲେଇ ଆଇଲେ ନ? ନିଜର ଘରକେ ଆବାର୍ ଲାଗି ଟେନସନ ଲାଗବା ନା ହୋ। ଯେତେବେଲେ ଚାଲ ତ ଦେଖି ଯିମା ତମର ଦାଦା କେନ୍ତା ଆଇଛନ୍ ଯେ। ଇ ମା, ଇଟା ତମର ଦାଦା। ଇ ଟିଟଲାଗଡ଼ ଲେଖେ ଦିଶୁଛନ୍, ଛି, ଛି। ଦେଖୁଛ, ସାଉଣ୍ଡ ଦେ। ମତେ ଟିଟଲାଗଡ଼ ମାଇରଙ୍ଗ ବୋଲୁଛନ୍ ରାଧା, ଦେଖୁଛ? ତାକର ଆଖି କାଣା ସିତିଲିଆ ହେଇଛେ ବୁଆ। ନିଜର ମନୁଷ ନିଜର ଘରକେ ଆସୁଛେ। ଦେଖ, ଇ ଯୁଗେ ଧୁଏତା କେ ବି ବିଶ୍ୱାସ ନାଇଁ। ଦେଖୁଛ ତ ଲୋକ କେତେ ପ୍ରକାର କେନ୍ତା କରି